ກາບທັກທາຍສະບາຍດີ ສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງເບິດສູ່ສູ່ຄົນ. ຕອນນີ້ຄູອໍກໍມາຢູ່ກັບພີ່ໂບກັບອ້າຍຕູ້ເນາະ ຊ່ອງໂບໂຊລາສຽງແຄນລາວ. ອັນນີ້ຊ່ອງອະໄລ? ບ່າວລາວພາທ່ຽວ. ໂອ້ ບໍ່ແມ່ນ. ເອົາໃໝ່ ເອົາໃໝ່ ເຂົາຈະເດີນ ດຽວ ຊື່ຊ່ອງ ຕູ້ຕາມພາສາບ່າວ. ອໍ ອ້າຍຕູ້ຕາມພາສາບ່າວລາວເນາະ. ຝາກໄປກົດຕິດຕາມ ກົດກະດິ່ງແຈ້ງເຕືອນເນາະ ເປັນກຳລັງໃຈໃຫ້ພວກເຮົາໂດຍການບອກຂ້າມໂຄສະນາ. ຫຼາຍເລີຍ ເພິ່ນເລີຍບໍ່ຮູ້ ເພິ່ນເລີຍຈຳຊື່ບໍ່ໄດ້. ເພິ່ນວ່າຈັ່ງຊີ້. ຂໍ ນ້ອງຕິດຕາມ ແຕ່ວ່າບໍ່ຄ່ອຍຈະໄດ້ເບິ່ງ. ຕິດຕາມໝົດ ຂອງອ້າຍ ກໍຈຳຊື່ຊ່ອງໄດ້ຕິ. ບໍ່ ອັນນີ້ແຫຼະ ນ້ອງມາເຫັນປະເທດໄທແລ້ວແບບຕະລຶງ ແລ້ວກໍລືມຫຼາຍສິ່ງຫຼາຍຢ່າງ. ປ້າ ແມ່ນ ຕື່ນເຕັ້ນ ຕື່ນເຕັ້ນ. ເວລານ້ອງຕື່ນເຕັ້ນ ນ້ອງຄິດຫຍັງຊິບໍ່ອອກຫັ້ນນະ. ຫັ້ນແຫຼະ ອ້າຍຈຶ່ງວ່າ ອ້າ ຂໍອັນນີ້ຄືບໍ່ຕື່ນເຕັ້ນ ຄືວ່າງຽບແທ້. ອັນນັ້ນແຫຼະ ນ້ອງຕື່ນເຕັ້ນນະອ້າຍ. ອັນນີ້ບ່າວຕູ້ຈະພາຄູໄປໃສ? ພີ່ຕູ້ພານ້ອງໄປໃສບັດນີ້? ໄປສວນລຸມພິນີ ພາໝູຄູ່ຄືໜູນີ້ ໄປໂປແປວ. ປາດ ມີບໍ່? ປາດ ງາມແທ້ ງາມແທ້. ເຮົາໄມ່ໄດ້ຢູ່ທີ່ປະເທດຍີ່ປຸ່ນນະ. ມີ ໂອ້ ຮູ້ບໍ່ຕົ້ນ ຮູ້ບໍ່ທຳໄມເຂົາຂຽນວ່າໄທຍີ່ປຸ່ນ? ງົງບໍ່? ງົງຢູ່ ສົງໄສຢູ່. ຝາກເປັນຄຳຖາມ ເປັນຫຍັງຈຶ່ງຂຽນວ່າສະພານໄທຍີ່ປຸ່ນ? ຫຼືວ່າສະພານນີ້ຈາກປະເທດໄທໄປຫາປະເທດຍີ່ປຸ່ນບໍ? ອັນນີ້ຝາກຖາມອ້າຍເອື້ອຍເດີ FC ພີ່ໂບກັບພີ່ຕູ້. ບອກຕົວວ່າໄງ? ສະພານໄທຍີ່ປຸ່ນນີ້ເດີ. ເອົາຈິງໆ ຄວາມຄິດຂອງເຈົ້າທີແລກຄືຫຍັງ? ສະພານໄທຍີ່ປຸ່ນກໍຕ້ອງແມ່ນຂົວ ຖະໜົນທາງໄປຍີ່ປຸ່ນກັບໄທ ຫຼືວ່າ ຖ້າວ່າ ເອົ້າ ແລ້ວທຳໄມປະເທດລາວເຮົາອະ ມີສະພານ ໄທລາວ? ກໍຫັ້ນແຫຼະ ນ້ອງຈຶ່ງຄິດວ່າ ນີ້ ເປັນທາງຂ້າມໄປຍີ່ປຸ່ນບໍ? ກໍຫັ້ນແຫຼະ ນີ້ນ້ອງຄິດວ່າໄທໄປຍີ່ປຸ່ນໄດ໋ນີ້ ບໍ່ແມ່ນຫວາ? ອໍ ບໍ່ແມ່ນ ຄົນລະທີບເລີຍເດ້. ແລ້ວ ກໍຄືຊິເວົ້າໃຫ້ຟັງເດີ ກໍຄື ໂດຍ ໂດຍ ສະພານແຫ່ງນີ້ໃຊ້ງົບປະມານຈາກຍີ່ປຸ່ນມາສ້ອມແຊມ. ອໍ ເຂົາເລີຍຕັ້ງຊື່ໃຫ້ກຽດຍີ່ປຸ່ນວ່າສະພານໄທຍີ່ປຸ່ນ. ຖ້າສະພານໄທເບວຢ້ຽມກໍມີ. ຮະ ສະພານ ໄທເບວຢ້ຽມມີອີກແຍກໜຶ່ງ ແຍກຂອງວິທະຍຸ. ແມ່ນ ໂອ້ໂຫ ແຍກວິທະຍຸ ແຍກວິທະຍຸ. ສະພານໄທເບວຢ້ຽມກໍຄືເຂົາຕັດເຫຼັກມາຈາກປະເທດເບວຢ້ຽມ ມາເຊື່ອມຕໍ່ເປັນສະພານ ມອບໃຫ້ແກ່ປະເທດໄທສະໄໝກ່ອນນະ. ໂອ້ ບໍ່ຮູ້ວ່າປີໃດ ເລີຍກາຍເປັນສະພານໄທເບວຢ້ຽມ. ອໍ ເປັນສະພານຂ້າມແຍກ ຄືບໍ່ໄດ້ແມ່ນສະພານໃນປະເທດຍີ່ປຸ່ນເດ້. ອັນນີ້ມັນເຂົາເອີ້ນວ່າ ສະກາຍວອກ ສະກາຍວອກ ຫຼືວ່າສະພານລອຍແມ່ນເດີນຂ້າມໄປ ສະພານລອຍ ຫຼືວ່າບ້ານເຮົາເອີ້ນວ່າຂົວຂ້າມທາງເນາະ. ອັນນີ້ກໍລົດໄປໄດ້ ອັນນີ້ກໍລົດໄຟ. ປາດ ໜຶ່ງຊັ້ນ ສອງຊັ້ນ ອັນນີ້ສາມຊັ້ນ ອັນນີ້ສະເພາະລົດສາມຊັ້ນ ເປັນສີ່ຊັ້ນທາງໃຕ້ດິນເນາະ ແລ້ວກໍຫ້າຊັ້ນທາງອັນຂົວຂ້າມທາງສະເພາະຄົນຍ່າງ. ໂອ້ໂຫ ອັນນີ້ແຫຼະ ເປັນຈັ່ງໃດ? ໂອ້ຍ ອຶ້ງຈົນເວົ້າຫຍັງບໍ່ອອກເລີຍ. ຍັງບໍ່ອອກອີກແລ້ວ. ແມ່ນ ຄືອຶ້ງຕະຫຼອດ. ເຄີຍເຫັນບໍ່ໂຮງບານທີ່ ປາດ ອັນນີ້ໂຮງບານນະ ໂຮງບານຈຸລາ ໂຮງພະຍາບານຈຸລາ. ມີຫຼາຍຕຶກເດ້. ອ້າວ ຕຶກດຽວ ຍັງມີຫຼາຍຕຶກອີກ. ປາດໂທ້ ຂະໜາດຕຶກດຽວສູງສ່ຳນີ້ ແລ້ວຍັງມີຫຼາຍຕຶກອີກ. ມີຫຼາຍຕຶກ ສອງສາມຕຶກ. ຢາກຖ່າຍຮູບ ງາມໆນະ ວິວນີ້ນະອ້າຍ. ເອົ້າ ພ້ອມຫຼືຍັງ? ພ້ອມແລ້ວ ພ້ອມແລ້ວ. ໄປມຸດຮູບ ຊິພາໄປມຸດຮູບ. ພ້ອມແລ້ວ ພ້ອມແລ້ວ. ພີ່ໂບ ດຽວຖ່າຍຮູບໃຫ້ນ້ອງກ່ອນ ເປັນຫຼັກຖານ. ມາ ມາ ຖ່າຍຮູບໃຫ້. ງາມບໍ່? ໜຶ່ງ ສອງ. ໂອ້ ຖ່າຍໄວ້ຫຼາຍໆ. ຄັ້ງໜຶ່ງໃນຊີວິດທີ່ໄດ້ມາ. ໄປ ພ້ອມແລ້ວເດີທີ່ຈະໄປມຸດດິນ. ອ້າຍເພິ່ນວ່າຊິພາໄປເມືອງໃຕ້ດິນວ່າຊັ້ນ. ມີຢູ່ບໍ່ນໍເມືອງໃຕ້ດິນ? ມາ ເປັນພະຍານຫຼັກຖານນຳກັນເດີ ເປັນພະຍານຫຼັກຖານນຳກັນເດີ. ໄປທາງໃດ? ໄປທາງໃດ? ລົງທາງໃດ? ອໍ ເພິ່ນມີສອງທາງໃຫ້ເຮົາເລືອກໄປ ມີລິບກັບບັນໄດ. ປາດ ອ້າຍຊິພາໄປເມືອງໃຕ້ດິນນີ້ ເປັນຫຼັກຖານພະຍານນຳກັນ. ຖ່າຍຄລິບເປັນພະຍານຫຼັກຖານນຳກັນ ຖ່າຍໄປຕິດໆເລີຍ. ປາດ ວິວງາມແຮງທຸກຄົນ. ວິວນີ້ງາມສຸດ. ໄປທາງໜ້າ ໄປທາງໜ້າ ແປວໝົດງາມ. ໜ້າ ໄປຊົມ ໄປຊົມ. ໂອ້ໂຫ ຖ່າຍຮູບເປັນຫຼັກຖານ. ເອົ້າ ອ້າຍເພິ່ນໄປປະແລ້ວບັດນີ້ ອ້າຍເພິ່ນໄປປະແລ້ວບັດນີ້. ສູ້ຊີວິດກັບບັນໄດເລື່ອນອີກແລ້ວ. ປ້າ ຄັນໄດເລື່ອນຄືສູງແທ້. ເລິກບໍ່? ເລິກສຸດ ແຕ່ເຮົາກໍບໍ່ໄດ້ຍ່າງເນາະ ສະບາຍ. ປ້າ ຖ້າວ່າຂຶ້ນ ຖ້າຂຶ້ນນີ້ເມື່ອຍສຸດແຫຼະ ແບບຖ້າບໍ່ມີບັນໄດເລື່ອນແບບນີ້. ປ້າ ຢູ່ບ້ານເຮົາ ໂອ້ ອັນນີ້ ຮະ ໂອ້ ອັນນີ້ເຮົາລົງຊັ້ນໃຕ້ດິນແລ້ວເນາະອ້າຍ. ພຸ້ນ ປ້າ ເຢັນ ເຢັນ ປ້າ ເຢັນແທ້ເຢັນວ່າ ສົດຊື່ນ. ອັນນີ້ເມືອງໃຕ້ດິນ ໃຕ້ທ້ອງຖະໜົນ ອັນເມື່ອກີ້ຫັ້ນເນາະ. ໂອ້ ຫຼັກຖານພະຍານເດີນີ້ ອ້າຍເພິ່ນພາມາແທ້ໆ ແມ່ນແທ້ໆ ທຸກຄົນ ບໍ່ເຊື່ອກໍເຊື່ອລະເດີບັດນີ້ນະ. ເສັ້ນທາງ ແລ້ວກໍຝາກໃຫ້ພີ່ນ້ອງເຮົາໄດ້ເຫັນນະ. ໂດຍ ສິດທີ່ຢາກໃຫ້ເຫັນນະ. ເຫັນບໍ່ ຄວາມສະອາດ ຈະໄດ້ຮູ້ທາງ. ອັນນີ້ຂອບຄຸນ. ຍັງມີອີກຊັ້ນໜຶ່ງນະລົງໄປ. ຮະ? ຍັງມີອີກນະ. ປາດ ຍັງມີອີກຊັ້ນໜຶ່ງ ແຕ່ວ່າເຮົາຊິໄດ້ລົງບໍ່? ເຮົາບໍ່ໄດ້ລົງ ເຮົາຈະຂ້າມໄປອີກຝັ່ງໜຶ່ງ ສວນໜຶ່ງ. ໂອ້ໂຫ ໂອ້ ແປວ ລົງບໍ່ທັນເນາະ. ບໍ່ແມ່ນລົງບໍ່ທັນ ຄືເຮົາ ສຳລັບຄົນທີ່ຈະເດີນທາງ. ບໍ່ ອັນອີກຊັ້ນໜຶ່ງຫັ້ນ ຫຼັກໆຈະເປັນຊານຊາລາ. ອໍ ເປັນຊານຊາລາ. ຍັງມີອີກຊັ້ນລຸ່ມພຸ້ນ. ເຊື່ອແລ້ວ ເຊື່ອແລ້ວບັດນີ້. ໂອ້ ເຊື່ອແລ້ວບັດນີ້ນະ ເຊື່ອແລ້ວ. ເມື່ອກີ້ເຊື່ອເຄິ່ງໜຶ່ງ ບໍ່ຢາກເຊື່ອເຄິ່ງໜຶ່ງ. ຄົນລະໝ່ອງໂຕນີ້ ກັບໝ່ອງທີ່ເຈົ້າຢືນຢູ່ຫັ້ນ. ອໍ ໄປເບິ່ງນຳກັນທຸກຄົນ ໄປລຸ້ນນຳກັນວ່າສິ່ງທີ່ອ້າຍເພິ່ນເວົ້າຊິແມ່ນຄວາມຈິງບໍ່. ເມື່ອກີ້ເຮົາລົງໄປພື້ນດິນແລ້ວ. ອັນນີ້ເຂົາເອີ້ນວ່າຕູ້ຫຍັງ? ຕູ້ທີ່ເຈົ້າຢອດນ້ຳ. ອໍ ເບິ່ງດູ ຜູ້ນັ້ນເຕີມເງິນ. ໂອ້ ເຕີມເງິນ ນີ້ຕູ້ອັດສະລິຍະ ມາ ມາ ໜຶ່ງ ສອງ ຖ່າຍຮູບ. ໂອ້ໂຫ ເຕີມເງິນກໍໄດ້ ຢອດນ້ຳກໍໄດ້. ປາດ ອໍ ເຂົາບອກ ນີ້ຊິຂຶ້ນແລ້ວ. ໂອ້ໂຫ ໄປ ໄປ ຂຶ້ນໄປແລ້ວ ທາງອອກ ຂຶ້ນລິບ ຂຶ້ນບັນໄດເລື່ອນອີກແລ້ວ. ປາດ ດູ ຂັ້ນໄດ. ເຮົາຈະຂຶ້ນ ເຮົາຂ້າມອີກຝັ່ງໜຶ່ງ ເຮົາຈະຂຶ້ນອີກຝັ່ງໜຶ່ງນະ. ປາດ ຄົນລະຝັ່ງອີກ. ກໍຝາກຄລິບວິດີໂອນີ້ໄປໃຫ້ລູກນ້ອງເດີ ລູກສິດຂອງຄູ ໄດ້ຊົມຄລິບວິດີໂອນີ້ແລ້ວແນະ ກໍໄດ້ເຫັນເຖິງປະເທດທີ່ເຂົາກໍເອີ້ນວ່າ ເປັນອີກໂລກໂລກໜຶ່ງເນຍ. ແມ່ນ. ປາ ນີ້ ເປັນແນວໃດ ເປັນແນວໃດ? ເຊື່ອແລ້ວບັດນີ້ນະ. ໂອ້ໂຫ ທະລຸມາບ່ອນນີ້. ຫຶ ເບິ່ງທີ່ລະ ບັນຍາກາດງາມບໍ່? ປາດ ວິວ ໂອ້ ອ້າຍ ໂອ້ໂຫ ອຶ້ງ ແມ່ນແທ້ໆ ທຸກຄົນ ເຫັນໄໝ? ຂຶ້ນຈາກຊັ້ນດິນມາ ຊັ້ນເມືອງບາດານ ຂຶ້ນມາເມືອງມະນຸດ. ໃສຈະວ່າເຮົາຢູ່ໝ່ອງໃດ? ເຮົາຢູ່ບ່ອນໃດເນາະ? ເມື່ອກີ້ຈື່ໄດ້ວ່າ ໂອ້ ພຸ້ນລົດມາ ຈື່ແຕ່ອັນຕຶກໂຮງພະຍາບານ. ເຮົາຢູ່ພຸ້ນເນາະ ແຕ່ວ່າບໍ່ເຫັນບ່ອນເຮົາຢືນຖ່າຍຮູບເມື່ອກີ້ເນາະ. ອໍ ບັງສະພານ ບັງຖະໜົນ ບັງທາງຂ້າມ. ໂອ້ ແຕ່ກ່ອນນີ້ຕຸ້ມສາລາແດງ ຕຸ້ມສາລາແດງ ເຂົາເອີ້ນສວນລຸມເດ້. ເມື່ອກ່ອນເຂົາເອີ້ນວ່າທຸ່ງສາລາແດງເນາະ. ແມ່ນ. ປາດໂທ້ ອ້າຍ ຕຶກອີ່ຫຍັງນີ້ສູງແທ້? ເປັນໂຮງແຮມ ໂຮງແຮມ. ໃຫ້ບ່າວຕູນເປັນຄົນຕອບ. ປາດ ອັນນີ້ໂຮງແຮມນະ ແລ້ວທາງນີ້ກໍເປັນຕຶກໂຮງພະຍາບານຈຸລາລົງກອນ ຖືກບໍ່ອ້າຍ? ນ້ອງອ່ານຖືກບໍ່? ຢ້ານອ່ານຜິດ. ນັ້ນ ອະນຸສາວະລີ ໃສໆ ລັດຊະການທີ 6. ປາດ ອັນນີ້ລັດຊະການທີ 6. ແມ່ນ. ວ້າ ເປັນບຸນຕາທີ່ໄດ້ມາເຫັນ. ອັນນີ້ອະນຸສາວະລີອັນແລກໆຂອງທ່ານເລີຍນະ. ອໍ ທີ່ສ້າງມາເພື່ອ ທ່ານໄດ້ມອບທີ່ຕົງນີ້ ສວນລຸມພິນີນີ້ໃຫ້ກັບ ເປັນສວນສາທາລະນະໃຫ້ກັບປະຊາຊົນ. ນີ້ຄື ແຕ່ກ່ອນນີ້ທຸ່ງສາລາແດງເຮົານີ້ ເພິ່ນມອບໃຫ້ ເພິ່ນມອບໃຫ້ແຕ່ໃຫ້ປະຊາຊົນທຳເປັນສວນສາທາລະນະ. ຂະໜາດຝຣັ່ງຍັງຖ່າຍຮູບໃຫ້. ແມ່ນ. ປາດ ຝຣັ່ງເຍອະນະ. ນ້ອງກໍຢາກຖ່າຍຄືກັນ ນ້ອງຢາກຖ່າຍຮູບ. ປາດ ວິວງາມສຸດ ງາມສຸດໆ ທຸກຄົນ. ໄດ້ມາເຫັນແລ້ວເດີ ໄດ້ມາເຫັນແລ້ວເດີ ເປັນແນວໃດ ຄອມເມັນທັກທາຍຄູອໍແດ່ທຸກຄົນ. ຄູອໍຕື່ນເຕັ້ນ ວ້າ ຂົນໜາວລຸກເລີຍ. ບໍ່ຄິດບໍ່ຝັນວ່າຕົວເອງຊິໄດ້ມາຢືນຈຸດນີ້ ບໍ່ຄິດບໍ່ຝັນແທ້ໆ ກໍອ້າຍ ວ່ານ້ອງຈະມີໂອກາດໄດ້ມາທ່ຽວແບບນີ້ນະ. ອັນນີ້ນ້ອງຢາກຂອບຄຸນອ້າຍໆເນາະ ທັງສອງຄົນທີ່ພານ້ອງມາທ່ຽວໃນມື້ນີ້ ແລ້ວກະຂອບຄຸນຜູ້ໃຫຍ່ໃຈບຸນທາງຝັ່ງໄທທີ່ໃຫ້ຄ່າເດີນທາງ ໃຫ້ຄູອໍມີຄ່າເດີນທາງໄດ້ມາເຫັນສະຖານທີ່ຫຼາຍໆແຫ່ງ ທີ່ຄູອໍບໍ່ເຄີຍເຫັນຈັກເທື່ອ. ຄູອໍກໍມີບຸນວາສະໜາໄດ້ມາເຫັນພຸ້ນ ບໍ່ເຄີຍເຫັນລົດແບບຢູ່ວິວມຸມແບບນີ້ກໍໄດ້ມາເຫັນຫັ້ນນະ. ອອດ ຄວາມງາມ. ອ້າຍຖ່າຍຮູບໃຫ້ນ້ອງແດ່ ໄວໆ ລົດຊິໄປເບິດ. ພີ່ໂບ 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 ໂອ້ຍ ຊິໄປແລ້ວ ຊິໄປແລ້ວ ຖ່າຍຮູບ. ຕາຍແລ້ວ ໂອ້ ໄປແລ້ວ. ຕ້ອງເກັບໄວ້ເປັນຫຼັກຖານທຸກຄົນ. ໂອ້ໂຫ ການເດີນທາງຢູ່ຝັ່ງໄທກໍສະດວກສະບາຍ. ມີລົດສອງແຖວ ລົດສອງແຖວຫັ້ນນະ ຖືກໆ ໄດ໋ 8 ບາດ 2 ບາດ ສູງສຸດກໍ 10 ປາຍບາດ ແລ້ວກໍໄປບາກໄກໆ. ສະຫວັດດີຄັບ ບາຍ ເນາະທຸກຄົນ. ສຳລັບຄລິບນີ້ຄູອໍມາຮອດນີ້ ຄູອໍຢາກໃຫ້ທຸກຄົນເນາະ ຕຳໜິຕິຊົມຄູອໍ ແລ້ວກໍຝາກໄປກົດຕິດຕາມຊ່ອງຂອງພວກເຮົາ ເພື່ອເປັນກຳລັງໃຈເນາະ. ສຳລັບຄລິບນີ້ຄູອໍຕ້ອງກ່າວຄຳວ່າສະບາຍດີ ພົບກັນຄລິບໜ້າ ບາຍບາຍ.